መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ። አዜ ምን እሊ እንዴ ትሌና ለእግል ዮም ዱሉይ ለሀለ አክባር ቀበት ዐድ ወካርጅ እግል ንቀድም እግልኩም ቱ። ከሰልፍ ለዐባይ አርእሱም። ርኢስ ሳልቫ ኪር ማያርዲት ናይ ኤረትርያ ጀውለት እንዴ አትመመ ዐዱ አቅበለ። አቅሊም ዐንሰበ እግል መህረጃን ኤረትርያ ለገብእ መዳላይ አትመመት። እግል መደረት ብቆት ጠቢዐት መዳላይ ክምሰል ለትሐዘ ትሸርሐ። ፍኑትያት ለዐለየ ዓይላት ክልኤ ለኮርያ ልትዋጀህ ህለየ። እት ብራዚል ጀሐር ቃንጽ ክምሰል ሀለ ተሀደገ። ማሌ እት ምሒጥ ሰላም 8.2 ሬክተር ራዕዳይ ምድር ሳደፋ። ምን አርእስ አክባር ዲብ ተፋሲሉ። ርኢስ ጅምሁርየት ግብለት ሱዳን ሳልቫ ኪር ማያርዲት እብ ርኢስ ኢሳያስ አፈወርቂ ወውቁላም ሰብ ሰልጠት ሕኩመት እንዴ ተለ፣ ዲብ አቅሊም ግብለት ልሰርገል ለህለ በራምጃት ዐማር ገንሐ ወዐዱ አቅበለ። ዲባ ዝያረት ርኢስ ሳልቫ ኪር ከዘናት ጠቃራ ወምስላም ወዲብ ድዋርም ልሰርገል ለህለ መሻርዕ ሐርስ፣ ተዋብ ንዋይ፣ ብንየት ተሕትየት፣ መዋሰላት፣ አዳለዮት ዒን ጣቀት ጸሓይ ለከምክም በራምጃት ዐማር ክምኩም እቱ ዝያረት ወዳ። ወዚር ዲብ መክተብ ርኢስ ጀምሁርየት ግብለት ሱዳን ማይክ አይለ ዴንግ፣ እግል ዔማታት አክባር ኤረትርያ ወግብለት ሱዳን ዲብ ሀበዩ ሙእተመር ሰሓፊ፣ ሎሉ ገንሐው በራምጃት ዐማር ሙስተቅበል ኤረትርያ ባርህ ለለአክድ እቱ እንዴ ገብአ፣ ክምሰል ጸንሐዮም እንዴ ሐበረ፣ እሊ እብ መብደእ መተንካብ ኖስ ልሰርገል ለህላ በራምጃት ፍገሪቱ ሰኔት ወበራምጅ ሸዓብ ለለአተምም ክምሰል ገብእ ዳምን ክምሰል ቱ ሸርሐ። ወዚር ካርጅየት ኤረትርያ አሰይድ ዑስማን ሳልሕ እብ ጀህቱ፣ ዝያረት ርኢስ ሳልቫ ኪር ዲብ ኤረትርያ ለእብ መትአታይ ካርጅ ዲብ መሻክል ለጸንሐት እትሊ ወክድ እሊ፣ እት ሰእየት ለበ መርሐለት ዒድ ለህሌት መንጠቀት ሰላም ወመትቀዳም እግል ልትአከድ ዲበ ገብእ ለህለ ግድለ አህምየት ክምሰል በ አብርሀ። ሰፊር ኤረትርያ ዲብ ግብለት ሱዳን አሰይድ ዮሐንስ ተክለሚካኤል ህዬ፣ ዕላቀት ሽዕብ ኤረትርያ ወግብለት ሱዳን ሳብተት ወእት መብዳእ ለተንከበት ክምሰልተ እንዴ ሐበረ፣ ዝያረት ርኢስ ሳልቫ ኪር ክልኤ ለደውለት ተሐድያተን ወአብካተን ሕበር እግል ልጋብሀ፣ ሕበር እግል ልክደማ ለሰደ ክምሰልቱ አፍሀመ። ርኢስ ጅምሁርየት ግብለት ሱዳን ሳልቫ ኪር ማያርዲት ዲብ ኤረትርያ ለወደያ ናይ ክልኤ አምዕል ዝያረቱ እንዴ አትመመ፣ ዮም 19 ኦገስት ሐቆ ድህር እብ ርኢስ ኢሳያስ አፈወርቂ ወብዕዳም ውቁላም ሰብ ሰልጠት ወጀብሀት ለሐድረወ ዐደት እብ አሴራር ሕሽመት ትሳረሐ። አቅሊም ዐንሰበ ምን ዮም 13 ወ8 ሴፕተምበር እብ ደረጀት ወጠን እት አስመረ ቃዐት ኤክስፖ እግል ለገብእ መሀረጃን መዳለዩ አትመመ። ሙዲር ዓም ፈርዕ ዓዳት ወርያደት ለአቅሊም አሰይድ ስራጅ ሐጂ እግል ኤሪና እተ ሀበዩ ሐብሬ፣ እሰይድ ሰላም መህረጃን ገብእ ለህላ መህረጃን ዮም ዓመት ፍንቱይ ክምቱ፣ እብ ደረጀት አቅሊም መናበረት ትልህያ ለበብስ ወብዕድ እግለ መህረጃን ለሸርሕ ጽበጥ ድሉይ ክምሰል ሀለ አከደ። ካፊ መዳላይ ዋድያም ህሌነ ለቤለ ርኢስ ልጅነት ናይ ትልህያ ወአላት አሳር ኡስታዝ ጃዕፈር ሳልሕ እብ እንክሩ፣ እት ቆምያት ትግሬ ወብሌን ዝያድ 20 ትልህያታት ወለሐን ክፋል ናይለ መዳላይ ክምሰልቱ ወመጃግረቱ ሽባን ሰበቶም ጠዓም ክምሰል በ ወደሐ። ሙዲር ዓም ትልህያ አሳር አሰይድ ፍስሐ ደበሳይ ህዬ፣ ዘበናይ ወናይ በዲር ዓዳት ሕድ እግል ለትጻብጥ ወቅት ክምሰል ለትሐዜ፣ እብ ፈድል መዓወነት ኩለን ጀሀት ላኪን ለለትሐዘ መዳላይ ጋብእ ክምሰል ሀለ አከደ። ቀወሺ መናበረት አካን አብያት በዲር፣ ናይ በዲር ትልህያ ወመሻቀይ ሙሲቀት ክምሰልሁመ ዕፈ አሳር ወብዕድ ለሸምል ናይ ዮም ዓመት መህረጃን ሰላም እግል ዳይም ዐቦት እበ ለልብል ስቅራት ቱ ለገብእ። እትሊ እግል ሰዕ አምዕል ለገብእ መህረጃን ዕፈ መርከዝ ተዕሊም ወአጀኒት፣ ሐረት አጀኒት፣ ዕፈ ስወር፣ ዝበ አስልሐት፣ ዕፈ አክትበት፣ ባዛር፣ ድግም፣ ምስል ገዳይም ፈናኔን ምህዞ ወሰንዓ ወብዕድ ለሸምል ቱ። መደረት እብ ጠቢዐት ወእብ አዳም ለጀረ ብቆት እግል ዳፍዖት አምር ሙጅተማዕ እግል ልትወቀል ክምሰል ወጅብ፣ እት መአሰሰት ቴክኖሎጂ ኤረትርያ መስኡል ጂኦፊዚክስ ፕሮፌሰር ገብረብርሃን ዑቅባዝጊ ሐበረ። እት ዮም 13 ኦገስት እት መዲነት ባጽዕ ሐድ 50 ኪሎ ሜትር እንክር ቅብለት ምፍጋር ጸሓይ ለሳደፈ 4.8 ሬክተር ለቅያሱ ርዕዳይ ምድር እቱ መተንካብ እተ ሀበየ ሐብሬ፣ ፕሮፌሰር ገብረብርሃን፣ ብቆት እብ ጠቢዐት ልግባእ ወእብ አዳም፣ ሓለት ጀው፣ ሐረከት ከርስ ምድር፣ ብርካን፣ እብ መሻክል ብንየት ተሕትየት ልግባእ ወብዕድ ክምሰል ሳድፍ እንደ አሸረ፣ እት አዳም ልግባእ ወሙምተለካት እግል ለአጅርያ ለቀድር መደረት እት ሕሳብ እንደ አተ፣ ክል ነፈር እት ዳፍዖቱ ተረቱ እግል ልውዴ አትፋቀደ። እት ዐድነ አርዐደ ምድር ለበዝሐ እት አቅሊም ግብለት ወቅብለት በሐር ቀያሕ ክምሰል ሳድፍ እተ አባካት ለልትበነ መባኒ፣ መአሰሳት ክዳማት እጅትማዒ ወብዕድ እሊ ብቆት እት ወግም ለአተ እግል ልግባእ ተሐሰበ። መደረት ብቆት ጠቢዐት እግል ሸነኮት እብ ሰበብ አስባብ ጠባዬዕ ክምሰልሁመ መዕመለት ቀደም ወግራ ብቆት ለትደርስ ለጅነት እግል ክልኤ ሰነት ድራሰት ዋይደት ክምሰል ዐለት ለአሸረ ፕሮፌሰር ገብረብርሃን፣ ምነ ፍገሪት እንደ ትበገሰት እት ኩሉ አቃሊም መሓደራት ክምሰል ተሀየበ ሸርሐ። ሰበት እሊ መጃላት ድራሰት ለወደው ምኤምረት ሐቆ መደት ብቆት ለትራዔ ጀሀት ሰበት ተትሐዜ፣ ፍንጌ ውዛረት ዐመል ወረዓዮት እጅትማዒ ወብዕዳም ለከስሶም ጀሀት መዓውነት ክምሰል ህሌት እንደ አሸረ፣ እግል ዝያድ ፍገሪት መዓውነቶም እግል ለአተርዶ ትፋነ። እንደ አትላትለ ዝያድ ብቆት ለሳድፍ እቱ ባካት ለህለው ስካን፣ እብ ምህኒን ወምኤምረት ለልትሀየቦም መሓደራት እንደ ፈሀመው፣ መደረት እግል አንቀሶት ክምኩማም እግል ልግብኦ ትፋቀደ። መዲነት ባጽዕ፣ እት ሰነት 1884 ክምሰልሁመ፣ እት ሰነት 1921 በሳደፈያ አርዐዳይ ምድር፣ መደረት ዐባይ ክምሰል ሳደፈያ፣ ወግራሁ ሰነት 2002 ወሰነት 2013 አርዐዳይ ምድር ክምሰል ሳደፈያ ወሳይቅ ለአሽር። እት መዲነት ደቀምሐሬ ምን ስስ አቃሊም እግል ለመጽአው ምህንዩን ዓፍየት ብዙሕ እህትማም ለኢልትሀየቡ ሕማማት ትሮፒክስ ለከስስ ተእሂል ተሀየበ። ሀደፍ ለምን 13 እስክ 18 ኦገስት ለተሀየበ ተእሂል ለጸንሐ አምር እንደ ትወቀለ፣ እብ ገበይ ቀላል እግል ዳፍዖት ክምሰልቱ፣ እት ውዛረት ዓፍየት መስኡል መታብዓት ወመራቀበት ሕማማት ትሮፒክ አሰይድ ምሕረተአብ አብርሃ ሐበረ። እተ ተእሂል ዝያድ ለተሀደጋቶም ሕማማት ትሮፒክ፣ ወለት ከብድ፣ ሐዝ አስፈር፣ አቀልዖት አብረስ፣ ኬፍራይ ወትራኮማ፣ ብልሃዝያ፣ ባልዒን ከብድ፣ መየምየም ነፈር፣ ሐዝ ደንግ ወኤልካም ቶም። መስኡል መራቀበት ለልዐዴ ሕማማት ዶክተር አርአያ ብርሃኔ፣ እብ ሰበት ሕማማት ትሮፒክ ተውዳሕ ፋይሕ እት ለህይብ፣ ፕሮፌሰር ነጋሲ ለአኬ፣ እብ ሰበት አሻይር፣ አግቡይ ዐደዮት፣ መርመራ፣ ሳረዮት ወአግቡይ ዳፍዖት ለሕማማት ለከስስ ደርስ ሀበ። እተ ተእሂል ሕማማት እስክ ሰነት 2020 ተማሙ እግል ልብዴ ወሰሩ እግል ራቀቦት እብ እህትማም ክምሰል ልሸቄ ቱ ለተሐበረ። ሸዐብ እት ቃኑን ለቡ አምር እብ ወቀሎት እብ ዳፍዖት ጀራይም ወብቆት መዓወነት እግል ለአዚድ ፖሊስ አቅሊም ምግብ ትላከ። ቃይድ ራብዓይ መርከዝ ፖሊስ ተለንት እንገሶም አብርሃም ምስል ስካን ምዴርየት ጸጸራት እተ ወደዩ ልቃእ፣ መዓወነት ሸዐብ ወፖሊስ እት ዐቂብ አምን ተረት ዐባይ ሰበት ቡ፣ ሙጅተማዕ ወዋልዴን አጀኒቶም እብ አክላቅያት እግል ለዓቡ አትፋቀደ። ሙዲረት ምዴርየት ጸጸራት አሰይደ ደሀብ አባይ በንክራ፣ እተ ሐልፈ ስስ ወሬሕ ለገብአ ወራታት እት ሰእየት ሰላም ገብእ ክም ሀላ ወሸዐብ መሻረከቱ እግል ለዓቢ ክምሰል ወጅብ አትፋቀደት። ፖሊስ እምበል መዓወነት ሸዐብ ክምሰል ኢለዳምዕ ለሐበረት አሰይደ ደሀብ፣ ስካን ሐብሬ ሻፍገት እግል ለሀቦ ትላኬት። ሙሽተርከት በንክሮም፣ እተ ምዴርየት ለትኤተነ በራምጃት እግል ዐወቶት ክምኩማም ክም ህለው አከደው፣ ወፈዛዐት ሸዐብ እት ቃኑን እግል ዓብዮት ለገብእ መትነዛም ወመሓደራት ሴድያይ ክምሰልቱ ወእግል ልተላሌ ክምሰል ወጅብ ተሐሰበው። ሓይሳም ሙተቅብለትነ፣ እስክ ለለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ። ግብለት ወቅብለት ኮርያ እት ክሉም ለጸንሐ ወራታት አትራካብ ምን ሕድ ፍኑትያት ለዐለያ ዓይላት ምን ሐዲስ አንበተያ። እብ አሳስ ሐብሬ ወሳእል እዕላም፣ ብዝሓም መዋጥኒን ግብለት ኮርያ፣ እት ቅብለት ኮርያ ምስለ ልትረከበ ዓይላቶም እግል ልትዋጅሆ ዮም 20 ኦገስት እተ ዐድ አተው። ለወራታት ለሳምን እግል ሰለስ ምዕል ክምሰል ለአተላሌ ለሐበረው ሰብ መዝ ክልኤ ለድወል፣ እሻረት ናይላ እት ሽበ ጀዚረት ኮርያ ትትሻበብ ለህሌት መስኩበት ክምሰል ተ ሐበረው። ሜርሐት ክልኤ ለድወል ለሐልፋ ወርሕ አርበዕ እተ ወደው ልቃእ፣ ኢመስኩበት ሽበህ ጀዚረት ኮርያ ሐል እግል ትርከብ እግል ልሽቀው ወመትዋጃህ ዓይላት እግል ልተላሌ ክምሰል አተፈገው ልትአመር። ቅብለት ወግብለት ኮርያ ቀደም እለ 20 ዶል መትዋጃህ ዓይላት ክምሰል ሰርገለያ፣ ምናተ ለወራታት እግል ሰለስ ሰነት እት ክርምት ክምሰል ጸንሐት ልትፈቀድ። ሰነት 1950 ወሰነት 1953 ፍንጌ ክልኤ ለዐድ እባ ለገብአ ሐርብ፣ ብዝሓት ዓኢላት ዐዶታት ምን ሕድ ፍኑትያት ክምሰል ህለያ ልትአመር። እት ቅብለት ምፍጋር ጸሓይ ብራዚል ቃንጽ ለሀላ ጀሐር እተ ዐድ መሻክል እጅትማዕየት ወእቅትሳድ ዋዲ ክምሰል ሀለ ተአመረ። እብ ሰበብ ለብቆት ጠቢዐት እት መጃል ሐርስ እብ ፍንቱይ እት ሐርስ ትንባኬ እብ ፍንቱይ መደረት ክምሰል ጀሬት ለሸርሐው ሰብ ሰልጠት ብራዚል፣ 200,000 መዋጥኒን ለዐድ እደ ጋብአት እቶም ክምሰል ህሌት ሸርሐ። ሕኩመት ብራዚል እብ ሰበብ ለጀሐር እተ አባካት ስስ ወርሕ ለትተላለ ሓለት ብጽዓ እውጅት ህሌት። ምን ልውሕዳ 38 መዳይን ለሓለት እደ ዋይደት እተን ክምሰል ህሌት ለሸርሐት ሕኩመት ለዐድ፣ ለመሻክል እጅትማዕየት ሐል እግል ልርከብ ትትጻገም ክምሰል ህሌት እብ ተውሳክ አከደት። ማሌ 19 ኦገስት እት ከርስ ምሒጥ ሰላም 8.2 ሬክተር ለቅያሱ እርዕዳይ ምድር ሳደፈ። እበ ተባካት ጀዛይር ፊጂ ወቶንጋ ለሳደፈ ብቆት ጠቢዐት፣ እት አርወሐት አዳም አው ሙምተለካት ለሳደፈት መደረት ምንመ ኢሀሌት፣ ብቆት ሱናሚ እግል ኢልሰብብ ለአኪን ፈርሀት ጸንሐት ተ። ለብቆት እርዕዳይ ምድር እት 560 ኪሎ ሜትር እት ከርስ ለምሒጥ ሰበት ሳደፈ፣ ለመደረቱ ሕድት እግል ትግባእ ክምሰል ቀድር ምኤምረት ዕሉም ምድር አምሪከ ሐቆሁ ተህበው ሐብሬ አትአምረው። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልነ አክባር ቀበት ዐድ ወካርጅ ዲብ እሊ ታም ሀላ ወደሐን መየው።